ເຈົ້າຊື່ຫຍັງເນາະ? ຊື່ຈັນຫອມ. ຊື່ຈັນຫອມ. ເອີ. ອໍ ເຈົ້າເປັນຄົນຢູ່ໃນບ້ານນີ້ບໍ່? ເອີ ຄົນໃນບ້ານນີ້ແຫຼະ. ໂດຍ ໂດຍ ເຈົ້າອາຍຸຈັກປີເນາະ? ໄດ້ແລ້ວ 30 ປີ. 30 ປີບໍ່? ລູກສາມຄົນນີ້? ເອີ ອັນນີ້ອາຍຸ 12 ປີ. ຊື່ຫຍັງລະ? ອີແພນ. ອີແພນ. ເອີ. ອໍ ສາວແພນ. ອໍ ຜູ້ຕໍ່ມາເດ້ຊະ? ບັກເບັນ. ບັກເບັນ ຈັກປີຕົວນະ? ອັນນີ້ 7 ປີນີ້. ອັນນີ້ເດ້ຊະ ຜູ້ຫຼ້ານີ້ ຜູ້ນ້ອຍ? ອັນນີ້ 5 ປີ ອັນນີ້ລູກຫຼານ. ຊື່ຫຍັງ? ອີເຫັນ. ອີເຫັນ. ໂອ້ ໂດຍ ໂດຍ ໂດຍ. ໂອ້ ບັດຜົວກໍຄົນແບບຄົນເຢັນ. ຄົນເຢັນ. ເຢັນ ຜົວຂ້ອຍແຫຼະ ເມື່ອກີ້ນີ້. ໂດຍ ຄົນເຢັນ. ແບບເຮັດແນວໃດກໍແບບຄົນຊາ. ໃຈເຢັນບໍ່? ໃຈເຢັນ. ເຮັດກໍບໍ່ທັນໝູ່. ມາ ແຈ່ວປາບຳ ຊຳເໜືອ ຂົ້ວດອກຂາຍທອງ ກິນກັບອີແພນ ບັກແບນ ມາ ຕອນຫຼາຍໆ ແຈ່ວປາບຳ ຊຳເໜືອ ຂົ້ວດອກຂາຍທອງ ມີແຕ່ຕອນໜຽວຕຸ້ຍໆໆໆ ບໍ່ແມ່ນມີແຕ່ຕອນນະພີ່ນ້ອງ ມາຈົກອອກ ຈົກອອກ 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 ໂອ້ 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 ຕົກກໍເກັບເດີ ເສຍດາຍ ນີ້ນະ ມີແຕ່ຕອນນະ ໜຽວຕຸ້ຍໆ ພີ່ນ້ອງເອີຍ ບໍ່ເຜັດເດີ ແຈ່ວປາບຳເຮົາບໍ່ເຜັດເດີ ເຮົາໃສ່ໝາກເອືອດຊຽງຂວາງຫັ້ນ 40 ເປີເຊັນ ໃສ່ໝາກເອືອດນ້ອຍຫັ້ນ 60 ເປີເຊັນ ນີ້ ເປະໆ ແກງໜໍ່ໄຫຼ ໜໍ່ໄຫຼໃໝ່ໆ ອັນນີ້ນະ ໜໍ່ໄຫຼໃໝ່ໆ ເປະໆ ພີ່ນ້ອງ ນີ້ເລີ່ມເປັນຫວັດແລ້ວ ເອີຍ ນີ້ເລີ່ມເປັນຫວັດ ຫວາ ເປັນຫວັດ ຫຼານກັບພໍ່ຫຼານຖ່າຍຄລິບນີ້ບໍ່ໃຫ້ຖ່າຍ ພີ່ນ້ອງ ສົນໃຈຕິດຕໍ່ເດີ ຝາກເບີໄວ້ ຫຼືວ່າເອົາຂໍ້ມູນມາທາງ WhatsApp ຂ້າພະເຈົ້າກໍໄດ້ ທາງ TikTok ນີ້ກໍໄດ້ ເພຈກໍໄດ້ເດີ ຢູ່ບ້ານໃດເມືອງໃດ ອະນຸສິດ ສາຂາໃດ ພີ່ນ້ອງເອີຍ ຢູ່ກັບຫຼານ ຢູ່ກັບອີແພນກັບບັກແວ່ນ ດື້ ອັນນີ້ຈະແມ່ນບັກໃດ ຢ້ານແມ່ນບັກແວ່ນຫຼາຍກວ່າ ມາ ມາ ພີ່ນ້ອງເບິ່ງແມ່ ມີແຕ່ຕອນ ແຕ່ຕອນແມ່ ໜໍ່ຫຼາຍອ່ອນບໍ່ອ່ອນ ເປະໆ ເກັບປາຍທາງ. ເອົາ ເປັນໄງລະເດັກໆ ໄດ້ອະໄລເນຍ? ອ້າວ ໄຫນ? ກິໂລໜຶ່ງ 300,000 ຂີດໜຶ່ງ 30,000 ສີ່ຂີດ 120,000 ເກົ້າຂີດ 270,000 ນີ້ນະ ແວບໆ ນີ້ 60,000 ກີບ ອັນນີ້ມັນບໍ່ຄົບເດີ ດຶງ ມັນຂາດອອກ 60,000 ກີບ ໄປໄຮ່ໄປສວນ ເກັບໃສ່ກະຕ່າກະບຸງ ໃສ່ຖົງໂສ້ງຖົງເສື້ອກໍຍັງໄດ້ ບໍ່ຊອດບໍ່ຊຶມ. ອັນນີ້ກໍບໍ່ຊອດບໍ່ຊຶມ ປະຢັດເວລາ ຂາຍປົວະ ຈົກ ຂາຍປົວະ ຈົກມາກິນ ກິນແລ້ວໝົດແລ້ວອັດໄວ້ໝ່ອງເກົ່າ. ໂອ້ຍ ອີແຜ່ນນີ້ເນາະ ຈັກໜ້ອຍຊິເອີ້ນບັກແວ່ນຊັ້ນລະ ຫຼານກໍບໍ່ໃຫ້ມັນ ບໍ່ໃຫ້ຖ່າຍຄລິບນີ້. ໜໍ່ນີ້ ໜໍ່ໄຫຼນີ້ ມື້ນີ້ອອກໜໍ່ໄຫຼແລ້ວ ໜໍ່ຈ້າກໍຢາກນ້ອຍລົງແລ້ວ. ເປະ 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 ເປະ. ເຂົ້າໄປໃນທ້ອງ ຫາຍໃຈອອກໄປ ເຂົາຫາຍໃຈອອກໄປ. ຕອງ.